တဖိ တပူအထီသို့ ထောင်းလုပ်သီယို သးခွံမုၢ်မုၢ် ကိးဂၤဒဲးလၢစဲးနဲၣ် မုၢ်ကနွံယို မိၢ်ဝဲဒၣ်လၢ မုၢ်နွံ 30 မုၢ်အပှ့ၤ မုၢ်နံၤနီၣ်လီၤ. ပခိၣ်နၢ်စိဖိသီယို မုၢ်ကနံၤယို လ့စ့ခံ သတးထိၣ်အပြၢၣ်ဖီနီၣ် ကစၢ်ယ့ၣ်ၡူးခရံာ် သးသၣ်ထၣ် စမၤလိထောင်းအလိၣ်အကျါ စမၤလိလၢအကၢဒိၣ်ထၢအဂၤနီၣ်လီၤ. ထောင်းနီၣ်လၢလ့စ့ခံ အခန်းထိပ် 10 အဖၢ ကစၢ်ယွၤ သးသၣ်စမူစ့ၣ် ဘိသိး လမၤနၢၤမၤစၢၤဘၣ်ပဆါ သၢမ့ၢ်ယိုအဂၤနီၣ်လီၤ. ပဆါသၢမ့ၢ်နီၣ် မွဲဝ့ၢ် ပမှံပထံၣ်လၢဖး ပမုၢ်မၤဒဲး ပဖုၣ်ဃ့ၢ်လၢဖးနီၣ်လီၤ. ပခိၣ်နၢ်စိဖိသီယို ပမုၢ်မၤနီၣ်လၢပယဲၢ်ခီ မွဲဝ့ၢ် မိၣ်စိမးဒဲး ပဖုၣ်ဃ့ၢ်နီၣ် ပယဲၢ်ခီ မွဲဝ့ၢ် မံဘၣ်မဲာ်ချ့နီၣ်လီၤ. ကစၢ်ယွၤ သးသၣ်ထၣ်ဝဲဒၣ် ပမှံပထံၣ် ပမုၢ်မၤဒဲး ပဖုၣ်ဃ့ၢ် ပဆါသၢမ့ၢ်ယို ပကဘၣ်ယိာ်ယၣ်အဝဲသ့ၣ် ပကဘၣ်ဖံးနဲၣ် ပဆါအစကွံ ပကဘၣ်မၤစၢၤထဲအဝဲသ့ၣ်နီၣ်လီၤ. ပခိၣ်နၢ်စိဖိသီယို ပဆါအခန်းထိပ် လမ့ၢ်လၢ အမွဲဝ့ၢ် ပမှံပထံၣ်လၢဖးနီၣ် လၢလ့လၣ်လံအထီၣ်အိၣ် အဝဲသ့ၣ် ဂဲၤအီၤလၢခၣ်အံၣ်စရ့လးဂီၤ မွဲဝ့ၢ် ပမှံလၢအခိၣ်နၢ်လီၤဖိ စုဆူဖုၣ်သ့ၣ် အစဘိစဘၣ် စစၢဃံစၢလါလၢဖးနီၣ်လီၤ. အဝဲသ့ၣ်ယို မွဲဝဲဒၣ်လၢပမှံလၢဖးအကၠီ ပာ်လၢအကဲခၣ်စး စုဆူစးဖိလၢဖးနီၣ် နၢဘၣ်စးဘၣ်အဝဲသ့ၣ် အန့ၣ်စ့အအံၤလၢအဝဲသ့ၣ် အဖၢခိၣ်ဒိၣ်ဒိၣ်ဒဲးနီၣ်လီၤ. ဘိနီၣ်အသိး ပဆါနံၤမ့ၢ်လမ့ၢ်လၢအမွဲဝ့ၢ် ပမုၢ်မၤလၢဖးနီၣ် မွဲဝ့ၢ်ပာ်လၢအဂဲၤစးဘၣ်ဆၣ်တၢ် ပဆါလၢအီၤက့ၤဘၣ်အဝဲသ့ၣ်လၢ ခရၢၣ်ဖၢဂီၤ အဝဲသ့ၣ်အဂၤ စပဒၣ်ထၣ်မွဲလၢအီၤဘၣ်နီၣ်လီၤ. ပခိၣ်နၢ်စိဖိသီယို ပဆါသၢမ့ၢ်လမ့ၢ်လၢအမွဲဝ့ၢ် ပဖုၣ်ဃ့ၢ်လၢဖးနီၣ် မွဲဝ့ၢ်ပာ်လၢအမိၢ်အဖး သံဒါခွဲးဒဲး ကနၣ်နၢအမိၢ်ဖးဘိထိတ် ခွဲးစိထၣ်အကၠီ အါဒၣ်စၢ ဘၣ်ကဲဃီၣ်စှၤလၢ ပဂုၤဂၤအအီၣ်နီၣ်လီၤ. ဆၢနီၣ်အကၠီ မုၢ်ကနံၤယို ကစၢ်ယွၤသးသၣ်ထၣ်ဘၣ် အဝဲသ့ၣ်ယို ပကဘၣ်ဆီၣ်ဒီဘၣ်ဃီ ဘိပသးသိး ပကဘၣ်အီၣ်က့ၤထၣ် ကိုယ်ချင်းစာတရားလၢအဝဲသ့ၣ်အဖၢခိၣ်နီၣ်လီၤ. လၢဂၢၢ်ချိၣ်ဖၢ ကယဲၢ်ပဆါကိးဂၤဒဲးနီၣ် မွဲဝ့ၢ်ဒၣ် ယွၤအဖိအဒံးလၢဖးအဂၤ ဘိသိး အဝဲသ့ၣ်ကအီၣ်နၢၤထၢၣ်နဲအဂၤ ကစၢ်ယွၤသးသၣ်ထၣ် စမူစ့ၣ်နီၣ်လီၤ. ပခိၣ်နၢ်စိဖိသီယို ဘိကစၢ်ယွၤသးသၣ်စမူစ့ၣ်အသိး မွဲဝ့ၢ်ဒဲးလၢ ကစၢ်ယွၤသးသၣ်ပဝဲသ့ၣ် ကိးဂၤဒဲးနီၣ်လီၤ. ပအီၣ်က့ၤ ပဆါအံၤလၢပဂုၤဂၤအဖၢခိၣ်နီၣ် မၤဃီဒၣ်ပအဲၣ်ကစၢ်ယွၤအသိးနီၣ်လီၤ. မုၢ်ကနံၤယို လ့စ့ခံ သတးထိၣ်အပြၢၣ် မးသူ အဆၢဒိၣ် 22 အဆၢဖိ 39 ဖၢနီၣ်စ့ၣ် ကစၢ်ယ့ၣ်ၡူးခရံာ် သးသၣ်ထၣ်ဘၣ် အံၤပာ်လၢနနဲထိတ် ဘိနနၢ်စးဒၣ်နဝ့ၢ်အသိးနီၣ်စ့ၣ် အံၤကွံဘၣ်ပခိၣ်နၢ်စိဖိသီယို စမၤလိဖးဒိၣ်လၢ အကၢဒိၣ်ထၢနီၣ် မွဲဝ့ၢ် ပကဘၣ်အဲၣ်ယွၤပကစၢ်လၢပသးထၢဖျိးညါဒဲး ပသးဆှီထီအလိၤ ဒဲးလၢပသးကိၢ်သံးထီအလိၤ လကးဒံးဘၣ် ပာ်လၢပနဲထိတ်လၢဖး ပကဘၣ်အဲၣ်ဝ့ၢ်ဘိ ပအဲၣ်လၢပသးအသိးနီၣ်လီၤ. ကစၢ်ခရံာ်အစသီစသၣ်ယို ပာ်လၢအဖိထၢၣ်အဝ့ၢ်အခဲ ပခရံာ်ဖိသ့ၣ်ကိးဂၤဒဲး ကဘၣ်ခိၣ်နၢ်လီဖိဝဲဒၣ် စခိၣ်နၢ်လီဖိကမ့ၢ်နီၣ်လီၤ. ဆၢနီၣ်အကၠီ လၢမုၢ်ကိးနံၤဒဲး ပသသးမုၢ်အဖၢ ပကဘၣ်အဲၣ်ကွံကစၢ်ယွၤလၢ ပသးထၢဖျိးညါ ပကဘၣ်အဲၣ်ကွံပဂုၤဂၤ ဘိပအဲၣ်လၢထဲပသးအသိးနီၣ်လီၤ. ထီနီၣ် လၢလ့စ့ခံဖၢ ကစၢ်ခရံာ် စံးထၣ်ဘၣ် ပထၢၣ်ဖုဝဲထံသိး အီၤလၢပနဲထိတ်လၢဖးမး အံၤပလၢအဲၣ်ဘၣ်နီၣ် ပကစံးလၢပအဲၣ်ကစၢ်ယွၤတၢ် မွဲဝ့ၢ်ဘိ ပအဲၣ်လီၤကစၢ်ယွၤအသိးနီၣ်လီၤ. ဆၢနီၣ်အကၠီ ပအဲၣ်ပထံသိးဘိထိတ် ပအဲၣ်ပမှံပထံၣ် ပမုၢ်မၤဒဲး ပဖုၣ်ဃ့ၢ်လၢဖးနီၣ် မၤဃီဝ့ၢ်ဘိ ပအဲၣ်ကစၢ်ယွၤအသိးနီၣ်လီၤ. ကစၢ်ယွၤဘိအမွဲဝ့ၢ် စလၢစၢ်လၢမၤအသိး ဆါအစကွံနီၣ်စ့ၣ် လၢစၢ်လၢမၤဝဲဒၣ်စ့ၣ်လီၤ. အံၤမွဲပအဲၣ်ကစၢ်ယွၤနီၣ် ဘိသိးအဝ့ၢ်စမံသၢမံသးကအီၣ်အဂၤ ပကဘၣ်မၤအံၤအဂၤ သးအစစိၤကဘၣ်အီၣ်ဝဲဒၣ်နီၣ်လီၤ. ဘိနီၣ်အသိး ပအဲၣ်ပထံသိးဘိထိတ်နီၣ် ဘိသိးအဝ့ၢ်သ့ၣ် ကမံသၢမံသးအဂၤ ပကဘၣ်မၤအံၤအဂၤ ပသးအစစိၤကဘၣ်အီၣ်ဝဲဒၣ်နီၣ်လီၤ. စံးမၤခရၣ်, ပၢ်လၢပအဲၣ်ဝံၤဒၣ်လၢဂၤနီၣ် ပကဘၣ်မၤအံၤအဝ့ၢ်စၢအဂံၢ်ထၢၣ်အဂၤ ပသးအစိၤစိၤ စန္ဒကဘၣ်အီၣ်ဝံၤဒၣ်နီၣ်လီၤ. အဲၣ်ကွံဘၣ်ပခိၣ်နၢ်စိဖုသံၣ်ဧၢ, ဘူးသိးကစၢ်ယွၤကမံၤသၢမံၤသးအဂၤနီၣ် ပကဘၣ်အဲၣ်ကွံပဘိထံးနၢ်ဃီ ထံသိလဖၣ်, ပကဘၣ်မၤအံၤအဝ့ၢ်သံၣ်စၢအဂံၢ်ထၢၣ်လဖၣ်နီၣ်လီၤ. ပၢ်လၢပအဲၣ်ဝံၤဒၣ်လဖၣ်အဖၢကိၣ် ပအီၣ်က့ၤစယိယၢ်ပၢ်ကၢ်, ပမၤအံၤအဝ့ၢ်သံၣ်စၢအဂံၢ်ထၢၣ်လဖၣ်နီၣ် လၢပဂၤ ပလၢအီၣ်က့ၤဘၣ် ဘိစအံၤစယိၣ်သိဂီၢ် ပမၤအံၤန့ၢ်ဝံၤဒၣ်လၢနၤ ပၢ်လၢပလၢသံယၤဘၣ်အဖၢကိၣ် ပကဘၣ်အီၣ်က့ၤစယိယၢ်ပၢ်ကၢ်ဒဲး, ပကဘၣ်မၤအံၤအဝ့ၢ်သံၣ်စၢအဂံၢ်ထၢၣ်လဖၣ်အဂၤ လၢပအီၣ်ကကဲယီၤ ကကၣ်ဂဲၤဝံၤဒၣ်တစှၤဒံးနီၣ်လီၤ. ပၢ်လၢလၢဘၣ်ထိၣ်ခွံၡိၣ်ယံာ်ယါဘၣ်အသးလၢဂၤနီၣ် မွဲလၢသံယၤဘၣ် စဘၣ်ထိၣ်ခွံၡိၣ်အသးလဖၣ် သးအစထဲယိာ် ခံစားချက်နီၣ်လီၤ. အံၤမွဲပကဘၣ်ထိၣ်ခွံၡိၣ်ပသး, အံၤမွဲပကဘၣ်ဒၣ်ခီစ့ၣ်ယၤလၢပဂုၤဂၤအစအီၣ်ပၢခွံဒဲး, ပဂုၤဂၤလပၢ်ကါဘၣ်ဘၣ်မး ပစိာ်ဒီဘၣ်ဃီအဝ့ၢ်သံၣ် လၢပသးကသံၣ်ဝံၤဒၣ်နီၣ်လီၤ. မုၢ်ကနံၤယီၤ လံာ်စ့ခံအခၣ်ထံးလၢစၢၤအဖၢ ကစၢ်ယွၤဒုးနၢၤထၢၣ်နဲ ပအံၣ်စရ့လးဖိလဖၣ် အဝ့ၢ်သံၣ်ဘၣ်ဂဲၤထဲကဲဃီၣ်ၡးလၢ ခါအံၤယံးအဂဲၤအဖၢနီၣ်လီၤ. ပခိၣ်နၢ်စိဖုသံၣ်ဧၢ, ပအံၣ်စရ့လးဖိသံၣ် ဘၣ်ကဲဃီၣ်ၡးလၢခါအံၤယံးအထီၣ်, အဝ့ၢ်သံၣ်စ့လၢပဂုၤဂၤအစုဖၢဒဲး, လၢစုဂုၤဂၤအကျါ ဘၣ်အီၣ်ဝ့ၢ်ဘိပမှံအသိးနီၣ်လီၤ. လၢနၤဂံၢ် ကစၢ်ယွၤနီၣ် မွဲလၢခွံၡိၣ်ထၣ်ဘၣ်အဝ့ၢ်သံၣ်တၢ်, အီၣ်က့ၤပၢ်ကၢ်အဝ့ၢ်သံၣ်, ဘုၣ်အၢဘုၣ်အီထဲအဝ့ၢ်သံၣ်, ယိၣ်ထဲခွၣ်ထဲအဝ့ၢ်သံၣ် လၢအစအၢဃိဒူၣ်အဖၢနီၣ်လီၤ. ဆၢနီၣ်အကၠီ အံၣ်စရ့လးစုဖိလဖၣ် ဘူးသိးကအီၣ်က့ၤပၢ်ကၢ်စုဂုၤဂၤဒဲး, ဘူးသိးကယိၣ်ထဲခွၣ်ထဲပမှံလဖၣ်အဂၤ ကစၢ်ယွၤဒုးနၢၤထၢၣ်နဲအဝ့ၢ်သံၣ် လၢမုၢ်ကနံၤယီၤ လံာ်စ့ခံအဖၢနီၣ်လီၤ. လၢအဝ့ၢ်သံၣ် ဘၣ်အီၣ်လၢပဂုၤဂၤအစုဖၢအထီၣ်အိၣ်, ဘၣ်ဒၣ်ခီစ့ၣ်ယၤလၢ စမၤနၢၤမၤစၢ်, စမၤနူၤမၤနၢ်, စဲးၡၢၣ်စ့ၣ်ယၤလဖၣ် ဒိၣ်ဒိၣ်ဒ့ၣ်တၢ်, အဝ့ၢ်သံၣ်ထိၣ်စၢၤဒိးန့ၢ်ဘၣ် ယွၤအစအၢကစၢ်, အစသးမၢနီၣ် ကဲထဲၣ်ၡူၡူဘါဘါ န့ၢ်ဘၣ်စဒုးစ့ၣ်ယၤဒဲး, ဃ့လၢဝံၤဒၣ်လၢ စသၢဃံသးထိၣ်လဖၣ်နီၣ်လီၤ. အဝ့ၢ်သံၣ်အၢအီလၢအီၣ်ဘၣ်အထီၣ်, အဝ့ၢ်သံၣ်စသၢခိၣ်သးဂီၤကဲထဲၣ်အထီၣ်, အဝ့ၢ်သံၣ်ဘၣ်ဒၣ်ခီစ့ၣ်ယၤလၢ စသၢအုၣ်သးအုၣ်အထီၣ်, ဘူးသိးန့ၢ်ဘၣ်ကစၢ်ယွၤ အစဖံးဂဲၤဖံးဘၣ်အသိး, ပဂုၤဂၤ ဘၣ်ဒၣ်ခီစ့ၣ်ယၤလၢ စလဖၣ်ယီၤအထီၣ်စ့ၢ်, ဘူးသိးအဝ့ၢ်သံၣ်ကဖံးဂဲၤဖံးဘၣ်ထဲအဂၤ ကစၢ်ယွၤသီသၢဝံၤဒၣ်နီၣ်လီၤ. ဆၢနီၣ်အကၠီ Michael Webb စံးဝံၤဒၣ်, စအၢစကွံနီၣ် ပၢ်လၢအသးဝံၣ်သးစ့လဖၣ်အဂၤ မွဲဝ့ၢ်စအၢ, ပၢ်လၢအသးဝံၣ်ထံလဖၣ်အဂၤ မွဲဝ့ၢ်ထံအချ့ကခွါ, ပသးကမၢၢ်အဂၤ မွဲဝံၤဒၣ်စသးမၢအသွံၣ်နီၣ်လီၤ. ထီနီၣ် ပစ့ခံ ပ့စ့ဒံပီစံးထၣ်ဝံၤဒၣ်, ပအီၣ်လၢပနဲပဃီလဖၣ်အဖၢကိၣ် အံၤမွဲပစအၢအံၤလၢအီၣ်ဘၣ်နီၣ်, လၢပကစၢ်ယွၤအဖၢကိၣ် ပအီၣ်က့ၤပစအၢလၢဃ့မွဲလၢန့ၢ်ဘၣ်နီၣ်လီၤ. ဆၢနီၣ်အကၠီ အဲၣ်ကွံဘၣ်ပခိၣ်နၢ်စိဖုသံၣ်ဧၢ, အံၤမွဲပမိၢ်အီၣ်က့ၤထၣ် ပစအၢလၢကစၢ်ယွၤအဖၢကိၣ် လၢလၢဃ့ဃ့နီၣ်, ပကဘၣ်အဲၣ်ဝံၤဒၣ် ပထံသိဘိထံးလဖၣ်နီၣ်လီၤ. ထီမုၢ်ဆါကနံၤလၢ ဂၢငူချိယီၤအဖၢ ပၢ်လၢခီၣ်ဘၢမုၢ် အံၤပကစံးလၢပယဲခီၣ်နီၣ်ဘိ သဇင်ဧည့်သည် ပမုၢ်မၢ မုဆိုးမ ပဖုၣ်ဃ့ၢ်ဖိလၢ အမိၢ်အဖၣ်လၢအီၣ်ဘၣ် ဖိလၢဘၣ်စထိၣ်ခွံၡိၣ်ထၣ်အသးလဖၣ် အီၣ်ဝံၤဒၣ်အါအါဒ့ၣ်တၢ်, ပကဘၣ်အီၣ်က့ၤပၢ်ကၢ်အဝ့ၢ်သံၣ်, ပကဘၣ်ယိၣ်ထဲခွၣ်ထဲအဝ့ၢ်သံၣ်, ပကဘၣ်ဖံးဂဲၤဖံးဘၣ်ထဲအဝ့ၢ်သံၣ်နီၣ်လီၤ. ပခိၣ်နၢ်စိဖုသံၣ်ဧၢ, ပအီၣ်က့ၤထၣ်ပစအၢစကွံလၢ ပၢ်လၢခီၣ်ဘၢမုၢ် ပမုၢ်မၢဒဲး ပဖုၣ်ဃ့ၢ်လဖၣ်အဖၢကိၣ်နီၣ်, မီၢ်ဃီဝ့ၢ်ဘိ ပအီၣ်က့ၤပစအၢလၢကစၢ်ယွၤအဖၢကိၣ်အသိးနီၣ်လီၤ. ဆၢနီၣ်အကၠီ ပဝ့ၢ်သံၣ်ထီလိာ် စးထၢၣ်လၢမုၢ်ကနံၤယီၤ စးထၢၣ်လၢအထီၣ်ဘိယီၤ မွဲပကအဲၣ်ကွံဘၣ် မွဲပကအီၣ်က့ၤပၢ်ကၢ် ပကယိၣ်ထဲခွၣ်ထဲ ပၢ်လၢခီၣ်ဘၢမုၢ်လဖၣ် ပမုၢ်မၢဒဲး ပဖုၣ်ဃ့ၢ်လဖၣ် လၢပစသးမၢလၢဆိယၤအဖၢနီၣ်စ့ၢ်, ပအီၣ်က့ၤတၢ်ပစအၢလၢ အဝ့ၢ်သံၣ်အဖၢကိၣ်နီၣ်, မီၢ်ဃီဝ့ၢ်ဘိ ပအဲၣ်ကစၢ်ယွၤအသိးတၢ်, လၢ လၢကစၢ်ယွၤအီၤ မၢပကဒိးန့ၢ်ထဲမၤ စုစဝံစူဝါတၡၣ်ဒ့နီၣ်လီၤ. အၢႆကွံဘၣ်ပခိၣ်နၢ်အဆၢပူၤ ထၢၣ်ပူၤအထံသိးထီလိာ် မၢကဒိးန့ၢ်ဘၣ်ယွၤအဆၣ်အၢၣ်စကွံ ကိးဒံကိးဂၤဒဲးလၢစ့ၢ်.